ສະບາຍດີ ສະຫວັດດີຄ່ະ. ມື້ນີ້ມາພົບພໍ້ກັບນ້ອງພິມ ແລະ ນ້ອງເຈນ. ເຈນ. ມື້ນີ້ຊິມາຣີແອັກຊັນຄລິບເຊັ່ນເກົ່າເຊັ່ນເຄີຍ. ໂຫ ພໍໄດ້ເຫັນຢູ່ຮູບກໍຄືແບບສະໜຸກສະໜານເລີຍ. ແມ່ນ. ຖ້າຢາກຮັບຊົມອັນນີ້ຕ້ອງເຂົ້າໄປເບິ່ງ. ແມ່ນ. ກ່ອນອື່ນກະຖາມເນາະ ພີ່ໆ FC ທຸກຄົນ ຢູ່ຈັງຫວັດໃດ ຝາກຄອມເມັນບອກພວກເຮົາເດີ. ຕອນນີ້ກໍເປັນເວລາ 1 ໂມງ 1 ໂມງ 18 ນາທີເນາະ. ແມ່ນ. ແບບພໍດີແບບແລງຮ້ອນໆເລີຍ. ໂອ້ໂຫ ແມ່ນ ແຕ່ກໍບໍ່ຮ້ອນເນາະ ອາກາດຄືມືດຄຶ້ມ. ແມ່ນ. ຄືຝົນຈະຕົກ. ຄືຝົນຊິຕົກ. ແຕ່ແມ່ນ ກະບໍ່ຕົກ. ອາດຊິຕົກກໍບໍ່ຮູ້ເນາະ. ກະກ່ອນອື່ນ ກ່ອນຊິໄປຮັບຊົມຄລິບ ກໍຝາກທຸກຄົນກົດໄລ ກົດແຊ ຝາກກົດຕິດຕາມ ຝາກຄອມເມັນຕຳໜິຕິຊົມແດ່ເດີ. ດີໃຈທີ່ຈະໄດ້ໄປເບິ່ງຄລິບແລ້ວ. ແມ່ນ. ກໍຂໍຝາກເຈົ້າຂອງຄລິບຕາມພາສາບ່າວຕູ ໃຜທີ່ຢາກຮັບຊົມຄລິບຕົ້ນສະບັບກໍສາມາດຮັບໄປຊົມເດີ. ຄລິບນີ້ອາດຈະຕ່າງຈາກຄລິບອື່ນ. ຄລິບນີ້ອາດຈະຕ່າງເນາະ ເພາະຄລິບນີ້ມັນຈະມີຄວາມສະໜຸກສະໜານ ທີ່ແບບຄວາມສະໜຸກສະໜານຂອງທຸກຄົນ ທີ່ຈະມາເຖິງໃນໄວໆນີ້. ໄວໆນີ້ກໍຈະມາເຖິງ. ດຽວນີ້ກໍເດືອນ 2 ກຸມພາ ຕອນນີ້ກໍເດືອນກຸມພາ. ໂອ້ໂຫ ຍັງອີກ 2 ເດືອນ. ແມ່ນ. ເດົາ ທຸກຄົນລອງເດົາວ່າຈະເປັນວັນອະໄລນະ. ເຂົ້າໄປເບິ່ງເລີຍ. ພ້ອມແລ້ວບໍ່? ພ້ອມແລ້ວ. ໂອ້ໂຫ ກຽມຕັ້ງແຕ່ກີ້. ໄປເລີຍ. ນີ້ ໂອ້ ສົງການ. ໂອ້ໂຫ ປີນີ້ຢາກໄປ. ຈັງເລີຍ. ສະຫວັດດີຄັບ ສະຫວັດດີທຸກຄົນນະ ວັນນີ້ຢູ່ທີ່ສະໜາມຫຼວງ ວັນທີ ໂອ້ 15 ຄົນເຕັມເລີຍເນາະ ເມສາຍົນ 2568 ນະ. ໂອ້ໂຫ ຄົນໜ້າຈະຫຼາຍແສນຄົນນະຄັບທ່ານຜູ້ຊົມ. ຂົນລຸກເລີຍ ຄົນເຍອະມາກ. ຄົນເຕັມເລີຍ. ບໍ່ເຄີຍເຫັນຄົນຫຼາຍປານນີ້. ໂອ້ ເພງ ເຊິ່ງມາກ. ໂອ້ໂຫ ໂອ້ໂຫ ຮູບປັ້ນ. ໂອ້ໂຫ. ຫັ້ນ ໂອ້ໂຫ ເຫັນແລ້ວຢາກໄປ ໂອ້ໂຫ ນີ້ ໄມ່ໃຊ່ ຄົນທີ່ວ່າເຍອະທີ່ສຸດເລີຍເທົ່າທີ່ເຄີຍເຫັນ. ເຮົາເບິ່ງຢູ່ນອກຍັງມ່ວນປານນີ້ ເຂົາຢູ່ໃນຊິມ່ວນສ່ຳໃດ. ຢາກໄປຕົງເວທີອະ ຢາກໄປດູຕົງເວທີອະ. ໂອ້ ອັນນີ້ເຂົາເຮັດຈັ່ງໃດເນາະ ຕົ້ນໄມ້ຫັ້ນ? ໂອ້ ມັນຄືຕົ້ນໄມ້ລອຍຟ້າ ຈັ່ງໃດນະ? ຈັ່ງໃດ? ນີ້ ມີແຖວຫັ້ນ ສີຂາວ ສີຂາວບໍ່ມີ ມີຕົ້ນໄມ້ ກຳແພງ. ອັນນີ້ເຂົາເອີ້ນຫຍັງ ອັນມັນໝຸນຫັ້ນ? ບໍ່ຮູ້ ມັນເປັນເຄື່ອງຫຼິ້ນ. ເຮົາບໍ່ຮູ້ຊື່ເນາະ. ຈັ່ງໃດກໍຝາກພີ່ໆ FC ທຸກຄົນ ຄອມເມັນບອກພວກໜູດ້ວຍນະຄະ. ໂອ້ໂຫ ຖ້າໄດ້ໄປ ໄປເຕັ້ນເລີຍ. ໜ້າຮັກຈັງເລີຍອະ. ໂອ້ໂຫ. ໂອ້ ຕົງນັ້ນຢາກໄປດູຈັງເລີຍ. ໂອ້ໂຫ ນີ້ຖ້າເຂົາເອົາຫັ້ນໄປຢູ່ເທິງໄດ້ຖ່າຍເຫັນທຸກມຸມ. ໂອ້ໂຫ. ມັນຫຍັງເນາະຫັ້ນ ໃຫຍ່ ຍິ່ງໃຫຍ່ສຸດໆເລີຍ ໃຫຍ່ອະລັງການ. ນີ້ມີນຳເນາະ. ແມ່ນ. ນີ້ ອັນນີ້ຕະກີ້ຄຳແພງກໍຍັງງົງ. ອ້າວ ອ້າວ ໂອ້ ໝົດແລ້ວອະ. ຕົກໃຈເລີຍ ຕົກໃຈທັງສອງເລີຍ. ໂອ້ຍ ຢາກດູຕໍ່ເລີຍ. ແມ່ນ. ໝົດເລັວຈັງ. ໂອ້ໂຫ ໂອ້ ສະໜຸກໄໝ? ສະໜຸກອະ ສະໜຸກຢູ່ໃນອັນນອກກ້ອງ. ສະໜຸກໃນໃຈ. ນອກຈໍ. ນອກຈໍ ไม่ใช่ในจอ. ນອກຈໍ ນອກຈໍຄືສະໜຸກກວ່າຄົນໃນຈໍ. ແມ່ນ. ໂອ້ໂຫ ໂອ້ ອະລັງການມາກທຸກຄົນ. ກ່ອນອື່ນກໍຕ້ອງຂໍຖາມຄວາມຮູ້ສຶກຂອງນ້ອງພິມ ຮູ້ສຶກຍັງໄງບ້າງ? ຄືອັນສົງການຢູ່ອັນປີໃໝ່ເນາະ ເຮົາເອີ້ນເນາະ. ແມ່ນ ເຮົາເອີ້ນວ່າສົງການປີໃໝ່. ແມ່ນ ຢູ່ບ້ານເຮົາອາດຊິໜ້ອຍເນາະ ເຮົາຫຼິ້ນໜ້ອຍຈະຫັ້ນເນາະ ແຕ່ລະເຮືອນເນາະ ເຮືອນໃຜເຮືອນມັນເນາະ ຫຼິ້ນໜ້ອຍຈະຫັ້ນເດ້. ບໍ່ຄິດວ່າມາເຫັນຕົວຈິງອັນຢູ່ໃນປະເທດໄທນີ້ ໂອ້ໂຫ ຄົນເຍອະເນາະ ຄົນຫຼາຍສຸດແຫຼະ ມີຕັ້ງຊາວຕ່າງຊາດເນາະ ຕ່າງຊາດ ແລ້ວເຫັນ ໂອ້ໂຫ ເບິ່ງຫຍັງອະລັງການສຸດເອັດ ເວທີຫັ້ນ ໂອ້ໂຫ ແມ່ນ ຮ້ອງເພງແດນເດືອດຈັດເລີຍ. ໂອ້ ແລ້ວໄດ້ເຫັນຄວາມອະລັງການ ໂອ້ໂຫ ໄມ່ຄິດວ່າຈະມີແບບນີ້ ແລ້ວກໍຢູ່ປະເທດລາວອາດຊິມີ ແຕ່ເຮົາຊິບໍ່ຮູ້ ເພາະວ່າ ແມ່ນ ເຮົາບໍ່ໄດ້ຢູ່ໃນຕົວເມືອງເຮົາ ແມ່ນ ມັນກໍເລີຍອາດຊິບໍ່ມີ. ແມ່ນ ເຮົາຢູ່ແຕ່ຊົນນະບົດ. ແມ່ນ ແຕ່ພໍໄດ້ເຫັນມາຢູ່ໃນປະເທດໄທ ໂອ້ໂຫ ຄືມັນຍິ່ງໃຫຍ່ອະລັງການສຸດເລີຍ ສ່ຳກັບເຂົ້າໄປເບິ່ງຄອນເສີດເລີຍ. ແມ່ນ ໂອ້ໂຫ ເປັນແສນຄົນເນາະ ໂອ້ໂຫ ແມ່ນ ເປັນແສນຄົນ 200,000 300,000 ໂອ້ໂຫ ຄືແບບເຂົາຈັດຄອນເສີດແລ້ວມີຄົນມາເບິ່ງ ຄືຄົນແບບຫຼາຍທີ່ສຸດເລີຍ. ແມ່ນ ໂອ້ ໂຫ ແລ້ວຍັງມີຄວາມອະລັງການຕົກແຕ່ງ ໂອ້ໂຫ ມີຮູບປັ້ນເດ້ ໂອ້ໂຫ ຮູບປັ້ນຄືແບບ ໂອ້ ອະລັງການທີ່ສຸດເລີຍ ຄືກັບເປັນຮູບຍັກເລີຍ ແລ້ວກໍມີຈັບປືນ ແມ່ນ ຈັບປືນ ປືນຍິງອັນເຂົາມາຫຼິ້ນສົງການຫັ້ນ ໂອ້. ແມ່ນ ຢູ່ໃນເວທີກໍມີຄືກັນ ມີ ແມ່ນ ໂອ້ ແຕ່ເຮົາຍັງ ແຕ່ເຮົາບໍ່ໄດ້ເບິ່ງຢູ່ບ່ອນອັນໝໍ້ເວທີ ແຕ່ເຮົາໄດ້ເບິ່ງຢູ່ໃກ້ໆ ແຕ່ມັນກໍໄດ້ເຫັນໜ້ອຍໜຶ່ງ ແຕ່ກໍຢາກໄປເບິ່ງ ໂອ້ ທຸກຄົນຄືແບບສະໜຸກສະໜານເລີຍ ອຸ້ຍ ເຫັນແລ້ວຢາກໄປ. ກໍ ຖ້າໄດ້ໄປນີ້ຈະເຕັ້ນຢ່າງດຽວເລີຍ. ໂອ້ ດຽວຕອນນີ້ກໍກຸມພາແລ້ວ ດຽວກໍຈະເຖິງ ເດືອນ 4 ສົງການແລ້ວ. ໂອ້ ຢາກໄປ ສົງການນີ້ກໍຢາກໄປທ່ຽວ ຢູ່ປະເທດໄທເນາະ ໂອ້ໂຫ. ປົກກະຕິກໍຢູ່ໂຮງຮຽນ ໄມ່ຄ່ອຍໄດ້ໄປໄຫນ ແມ່ນ ໄມ່ຄ່ອຍໄປທ່ຽວ ໄມ່ເຄີຍ ໄມ່ໃຊ່ໄມ່ຄ່ອຍເລີຍ ໄມ່ເຄີຍໄປເລີຍ ໄມ່ເຄີຍເລີຍ ໄມ່ເຄີຍໄປທ່ຽວທີ່ໄຫນເລີຍ. ແມ່ນ. ໂອ້ ເຫັນແບບນີ້ແລ້ວ ຄວາມຮູ້ສຶກກໍ ໂຫ ສະໜຸກ ຢາກໄປເລີຍອະ. ແມ່ນ ໂອ້ໂຫ ແຕ່ລະຄົນຄືເຫັນຍິ້ມແຍ້ມແຈ່ມໃສເນາະ ມີຄວາມສະໜຸກ ແມ່ນ ແລ້ວກໍເຕັ້ນໄປພ້ອມ ໂອ້ໂຫ ຖ້າໄດ້ໄປນີ້ຈະບໍ່ເຮັດຫຍັງເລີຍ ຈະເຕັ້ນຢ່າງດຽວ. ສະຖານທີ່ຄືແບບ ໂອ້ໂຫ ອັນນີ້ຈະເປັນປີທີ່ແລ້ວນະທຸກຄົນ ແຕ່ປີໜ້າ ໂອ້ໂຫ ໄມ່ຮູ້ວ່າປີໜ້າເຂົາຈະຈັດຍິ່ງໃຫຍ່ຂະໜາດໄຫນ. ໂອ້ໂຫ ຂະໜາດປີທີ່ແລ້ວເຮົາດູຄືແບບ ຂະໜາດນີ້ເນາະ ຢ່າງອະລັງການເນາະ. ໂອ້ໂຫ ແມ່ນ ແຕ່ບໍ່ຮູ້ວ່າປີນີ້ອາດຊິອະລັງການກວ່ານີ້ກໍໄດ້. ແມ່ນ ໂອ້ ເຫັນແລ້ວ ໂອ້ໂຫ ກໍມີຄວາມສະໜຸກ ໂອ້ ສະໜຸກທຸກຢ່າງເລີຍ. ຄົນໄທ ຫຼື ຄົນຕ່າງຊາດເຂົາກໍມາ ຊາວຕ່າງຊາດເຂົາມາແບບສະໜຸກ ໂອ້ ຊາວຕ່າງຊາດແບບຕື່ນເຕັ້ນ ຍິ້ມແຍ້ມແຈ່ມໃສ ໂອ້ ເຫັນແລ້ວມີຄວາມສຸກ. ຖ້າເປັນເຮົາ ເຮົາກໍເໝືອນກັບຊາວຕ່າງຊາດ ເພາະວ່າໄມ່ໄດ້ຢູ່ປະເທດໄທ ແຕ່ໄດ້ມາທ່ຽວແບບ ມັນກໍມີຄວາມຮູ້ສຶກຕື່ນເຕັ້ນ. ໂອ້ ຄລິບນີ້ໄດ້ເຫັນ ມີຄວາມຕື່ນເຕັ້ນຢ່າງດຽວເລີຍຄລິບນີ້ ແລ້ວກໍມີຄວາມແບບຮູ້ສຶກຢາກໄປ. ແມ່ນ ແຕ່ຄລິບ ຢາກໄປເລີຍ. ໃຊ່ ແຕ່ຄລິບໜ້າອາດຈະຕື່ນເຕັ້ນກວ່ານີ້ ຄລິບໜ້າ ຫຼືເຮົາໄມ່ພູດ ແຕ່ເຮົາຕ້ອງ ແຕ່ຕ້ອງມາລຸ້ນກັນເອງ. ໃຊ່ ແຕ່ຕ້ອງໄປຕິດຕາມດູຄລິບໜ້າ ຝາກກົດໄລກົດແຊ ຝາກຕິດຕາມ ເພື່ອເປັນກຳລັງໃຈໃຫ້ພວກເຮົາແດ່ເດີ. ແລ້ວກໍຝາກຄອມເມັນຕຳໜິຕິຊົມເດ້ ອັນໃດທີ່ເວົ້າແລ້ວມັນຜິດກໍຝາກຄອມເມັນບອກແດ່ເດີ. ຄລິບນີ້ເຮົາຈະຕ້ອງຈົບຄລິບໄວ້ສ່ຳນີ້ກ່ອນ. ແມ່ນ ກໍຕ້ອງກັບຄຳວ່າ ສະບາຍດີ ສະຫວັດດີຄ່ະ ພົບກັນຄລິບໜ້າເດີ.